ଜୟ ଜଗନ୍ନାଥ, ଯୋଡୁଛି ହାତ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜଗତର ନାଥ ତମେ ଜଗନ୍ନାଥ। ଗତିସ୍ଥୋ ପରମେଶ୍ୱରାୟଣଃ ତ୍ରିକୁଟନାଗାୟ ତବ ଶିରସି ଅର୍ଘ୍ୟଦାନ ସମର୍ପୟାମି। ଓಂ ମଧୁ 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 ମଧୁମତାଂ ମଧୁରତିରେବ ଶାନ୍ତି ପୃଥିବୀ ଶାନ୍ତି ଶାନ୍ତି ଶାନ୍ତିର୍ଭବହଂ। ଓಂ ମଧୁବତା ମଧୁରତି, ବନ୍ଦ କରିଦିଅ। ଓಂ ମଧୁବତା ମଧୁରତି ଦେବ ଶାନ୍ତି ପୃଥିବୀ ଶାନ୍ତି ଶାନ୍ତିର୍ଭବହଂ। ଓಂ ମଧୁ କବରାୟ ନମଃ। ନମୋ ନନ୍ଦିକେଶ୍ୱରାୟ ନମଃ। କାଳଭୈରବାୟ ନମଃ। ବାଲୁଙ୍କେଶ୍ୱର ଗଙ୍ଗାବାରୀ ସୁମନୋହରಂ ଆଦିତ୍ୟଂ ରୋହିତସ୍ୱାମୀ ଜଳ ସଂସ୍କାର କୁର୍ଯ୍ୟାତେ। ଗଙ୍ଗାବାରୀ ସୁମନୋହରଂ ଆଦିତ୍ୟଂ ରୋହିତସ୍ୱାମୀ ଜଳ ସଂସ୍କାର କୁର୍ଯ୍ୟାତେ ନମଃ। ଇଦಂ ପଞ୍ଚାମୃତ, ଇଦಂ ପୟୋ, ପୟୋ ପୃଥିବ୍ୟାୟ ନମଃ। ଇଦଂ ନମୋ ନନ୍ଦିକେଶ୍ୱରାୟ। ମଧୁ ମଧୁ ମଧୁବତା ମଧୁରତି ଦେବ ଶାନ୍ତି ପୃଥିବୀ ଶାନ୍ତି ଶାନ୍ତି ଶାନ୍ତିର୍ଭବନ୍ତୁ। ଇଦଂ ବାଲୁଙ୍ଗେଶ୍ୱର ପିଠି। ଇଦଂ ଚନ୍ଦନନାଗାୟ ନମଃ। ଫଣିନାଗାୟ ନମଃ। ଇଦଂ ନମୋ ନନ୍ଦିନ୍ୟାୟ ନମଃ। ଇଦଂ ନନ୍ଦିକେଶ୍ୱରାୟ ନମଃ। ବାଲୁଙ୍କେଶ୍ୱର ପିଠି ତବ ଶିରସି। ଇଦଂ କୁଙ୍କୁମଲେପନାୟ ଚ ନମଃ। ଇଦଂ ବିଦ୍ୟାଦୀनं ଧୃତିବିନ୍ଦୁବିମ୍ବାनं ଗତିସ୍ଥो ପରମେଶ୍ୱର ଦେବଂ ନୀଳକଣ୍ଠାୟ ନମଃ। ଇଦଂ ଶିତିକଣ୍ଠାୟ ନମଃ। ପଞ୍ଚବକ୍ରାୟ ନମଃ। ନନ୍ଦିନ୍ୟାୟ ନମଃ। ଇଦଂ ବାଲୁଙ୍କେଶ୍ୱର ପିଠି ନାଗକୁଳାଭ୍ୟ ନମଃ। ଅଷ୍ଟକୁଳନାଗଭ୍ୟ ନମଃ। ଦକ୍ଷିଣକାଳିକାୟ ନମଃ। ମହାନନ୍ଦୀଶ୍ୱରାୟ ନମଃ। ଇଦଂ କାଳଭୈରବାୟ ନମଃ। ଇଦଂ ସର୍ପେଶ୍ୱରାୟ ନମଃ। ନନ୍ଦିକେଶ୍ୱରାୟ ନମଃ। ଓಂ ମଧୁ ମଧୁ ମଧୁବତା ମଧୁରତି ଦେବ ଶାନ୍ତି ପୃଥିବୀ ଶାନ୍ତି ଶାନ୍ତି ଶାନ୍ତି। ତୁମ ପಯೋର୍ଭ୍ୟ ସମର୍ପୟାମି। ପଞ୍ଚାମୃତ ସ୍ନାନ କୁର୍ଯ୍ୟାତ ନମଃ। ଇଦଂ ଈକ୍ଷଣं ପ୍ରେକ୍ଷଣं ଚୈବ ଚାଡ଼ବ ଚାପମୋଚनं ଧେନୁ ମୁଦ୍ରା ମହାମୁଦ୍ରାମୃତିକରଣं ପରିମିକରଣं ଚସ୍ୱତ୍ରଦି ବନ୍ଧନମନ୍ତ୍ର କରତଳ କର ପୃଷ୍ଠं। ପକେଇଦେବା, ପାରିଦେବା ପୁରା ଖୋଲିକି ପାର, ପୁରା ଖୋଲି। ସେମିତି ସେମିତି ଇଆଡ଼େ ବାସ୍। ବସ ଟିକେ। ନିଅ, ଟିକେ ପାଣି ରଖିବ, ନିଅ ଘରକୁ।